ಐ ಬೋಂದುವೆಪುತೆ ಅನ್ನ ಆಂಟಿ ಸ್ಟೋರಿ ಅದ ಓಗೊಲ್ಲೊಂಟ ಅಂದರೆಗೆ ಕಥಾವಾಕಿ ಅನ್ನ ಯಾನ್ನಿ ದೊಲ ಪುತ್ತಾಲ ಆಸೈನೇ ಇದು ಅಂದರೆಗೆ ವಿಹಿಲು ಕಥಾ ಅನ್ನ ಆಂಟಿ ಸ್ಟೋರಿ ತೊಗೊಲ್ಲೊಂಟ ಅಂದರೆಗೆ ಕಥಾ ಕೀಪ್ಯಾಕ್ಮ ಕೇಳ ತೀಯನಮ್ಮ ಇವ ಆಂಟಿ ಸ್ಟೋರಿ ಯೂಟ್ಯೂಬ್ ಚಾನಲ್ಗೆ ಎತ್ತಿ ಅಮ್ಮಲಾಗಿ ಅಹಲ ಬಲನ್ನ ಹರಿ ಅದ ಕಥಾವ ತಮ್ಮಾಯಿ ಅಂದರೆ ಸೀಸಾಮೀ ಪಣಿಮಿಡ ಮೀಗೊನೊಂಟ ಕೀ ಹತಿ ಒನ್ನ ರಜವಾಸಲಿ ಕುಮುರುಯಾಯೇ ಸೀಸಾನ ಕಾಲೇ ಉದಾವನ ಮುನು ಅದು ಸೀಸಾನವಾಯ್ ಕ್ಯಾನ್ನೆ ಸೀಸಾನವಾಯ್ ಕ್ಯಾನ್ನೆ ದುವೆ ಪುತ್ತೆ ಒಯ ವಿ ವಪುರಾನ್ನ ಕಾಲಿಂ ಕುಮುರೇ ಲಿಯದಿವಲ ವಿ ವಪುರಾನ್ನ ಕಾಲಿಂ ಈ ಲಿಯದ್ದ ಸಕಸ್ಕರಣೆ ಕಟ ಮೀಗೊನುಲ್ಲವ ನಗುಲೆ ದಾಲ ಮೇ ಒಯ ಪೆನಿನ ರೂಪೇ ಪೆನಿನ ಆಕಾರೇಟ ಕುಂಬುರ ಸಾಕಸನವನ ತಮ ಸೀಸಾನವ ಕೆಲ ಕಿಯಾನೆ ಇತಿಂ ಒಯ ರಜವಾಸಲಿ ಓಕಟ ಉತ್ಸವ್ಯ ಪವರ್ತುನ ಏಕಡೆ ತಮೈ ವಮಗುಲ್ ಉತ್ಸವ ಕಿಯಾನೆ ಇತಿಂ ಅವರು ದೇಸಲಾಮ ಸೀಸಾನ ದವಸಟ ಮೀ ವಮಗುಲ್ ಉತ್ಸವ ರಜವಾಸಲಿ ಇಹಲಿಮ್ಮ ಸೂದಾನಂ ಕರಣಮ ರಜವಾಸಲಿ ಹೆಮೋಮ ಕತುವೆಲ ಮೇ ಕಟಯುತ್ತಟ ಉದೌಕರಣಮ ಇತಿಂಗೆ ರಜತುಮಾ ವಾಪ್ಮಗು ಉತ್ಸವ್ಯ ದವಸೇ ಸೀಸಾನ ಕಟಯುತು ಆರಂಭ ಕರಣಮ ಇತಿಂ ಮೆನ್ನ ಮೇ ರಜವಾಸಲಿ ವಾಪ್ಮಗುಲ್ ಉತ್ಸವ್ಯಟ ಸೂದಾನಂ ವೆನ ಕೊಟ ರಜವಾಸಲಿ ಹೆಮೋಟಮ ಹರಿ ಹರಿಯಟ ವೆಡ ರಜವಾಸಲಿ ಹಿಟಿಪು ಹೆಮತಿವರು ಏಕೆ ತವತ್ ವೆಡ ಕರಣ ರಾಜಪುರುಷೋ ಹೆಮೋಮ ಹೆಮೇ ದುವ ಪರ ಅವಿದಿಲ ಕಟಯುತು ಸಂವಿಧಾನೇ ಕರಣವ ಹೆಬೈ ಅಂದರೆ ಅಂದರೆ ಮುಕ್ಕದ ಕರಾನಿ ಒರುವಟ ಎಹಾಂಟಾಯ್ ಮೆಹಾಂಟಾಯ್ ಇಲ್ಲ ಅರ ಅವಿಲ್ಲ ಇನ್ನ ಮುತ್ತಂಟ ಸಹ ವೆಡ ಕರಣಾಯ್ಟ ವಿಹಿಲು ತಾಲು ಕರ ಕರೆ ಇನ್ನವ ಇತಿಂ ರಜತುಮಾ ಮೇಕ ದೆಕ್ಕ ದೆಕಲ ಅಂದರೆಟ ಕಥಾ ಕರ ಅಂದರೆ ಮೆಹೆನ್ನ ಅಂದರೆ ಮುಖದ ಮೇ ವಿಹಿಲು ತಾಲು ಕರ ಕರೀನ್ನೆ ವೆಡಾಕೆ ಮೆತ್ತೆಮ ನೆಂದ ಇಟ ಪಾಸೆ ಅಂದರೆ ಕೇನೋ ನೆಹ ರಜ ತುಮ ನೀತಿಂಗ್ ಮೇ ಗೊಲ್ಲೊಂಡ ಮೇ ಮಹಾನ್ಸಿ ಅನ್ನತ್ತೆಕ್ಕ ವಿಹಿಲು ಅತ್ತಾಲು ಅಕ್ಕರ ಕೇಳ ಕೇನೋ ರಜ ತುಮ ಪಾಸೆ ರಜ ತುಮ ಕೇನೋ ಅಂದರೆ ಇಟ ವೆಡಾಕ್ ನೆತ್ತ ಮಮ್ಮ ಅಂದರೆ ಇಟ ವೆಡಾಕ್ ದೆನ್ನಂ ಕೇಳ ಹಿಮ ಕೇಳ ಮೆನ್ನ ಮೆಹಿಮ ಕೇನೋ ಅಂದರೆ ಮೀ ಗೋಂಬಾಂ ಹತ್ತಟಕಟ ಎನ್ನ ಕ್ಯಾಪಂ ಕೇಳ ಕೇನೋ ಈ ಮುಖದ್ದೆ ರಜತುಮಾ ಕಿವೆ ರಜತುಮಾ ಕಿವೆ ದೇ ಸೀಸಾಮೆ ಮಂಗಲ್ಯ ಮೀಗೊನೂನ್ ಅವಶ್ಯ ನೀಸ ಈ ಮೀಗೊನುನ್ಗೆ ಐತಿಕಾರ್ಯ ಅಂತ ಕಿಯಲ ಮೀಗೊನುನ್ಮ ಗೆನ್ನ ಗಣ್ಣೋನೆ ಇದ್ದಾಟೆ ಇತಿಂ ಏ ವೆಡೆ ತಮೈ ಮೇ ಅಂದರೇಟ ಬಾರ ದೊನ್ನೆ ಕೋಮದ ರಜತುಮಾ ಕಿವೆ ಮೀಗೊನುಂಟ ಎನ್ನ ಕಿಯಾಪ ಅನ್ನೇ ಮೈ ರಜತುಮಾ ಕಿವೆ ವೆಡಿ ವಿಸ್ತರ ಕಿವೆ ನೆ ಇತಿಂ ಅಂದರೆ ರಜತುಮಾ ಮೆಹಮ ಕಿಯನ ಕೊಟ್ಟ ಅಂದರೆ ಸಾಕುಟುವೆಲ್ಲ ಕಿವ ಹರಿ ಹರಿ ರಜತುಮನಿ ಮಮ ಮೇ ಅವೆಡೆ ಅಕುರಟ ಮೇ ಇಷ್ಟ ಕರನ್ನ ಮಮ ಮೇ ವೆಡೆ ಹೊಂದಟಮ ಕರಲ ದೇನ್ನ ಮಾಟ ಬೇಗನ ಸೆಕೆಯಾಗ್ತಿಯಾಗನ್ನಿಪ್ಪ ಕಿಯಲ ರಜತುಮಾಟ ಕಿವ ಇತಿಂ ರಜತುಮಾ ಮೇ ವೆಡೆ ವೆನ ಕಾಟವತ್ ಬಾರದು ನಿನ್ನೆ ಮುಖದ ಅಂದರೆ ಈ ಬೆಳೆ ಬಾರದು ನಮ್ಮ ಅಂದರೆ ಸತುಟಿಂ ಬಾರಗತ್ತ ಅಂದರೆ ಏಕೆ ವಗಕೀಮ ಗತ್ತನೆ ಈಸ ರಜತುಮಾ ಏದೆ ಮೆನ ಕಾಟವತ್ ಕರಾನಿಗಿಲ ಪೆವರು ಎದ್ನ ಇತಿಂ ಅಹುಮ ಟಿಕ್ಕ ದವಸಕ್ಯಾನ ಕೊಟ್ಟ ಮೇ ಹೆಮ ದೇಮ ಸೂದಾನಂ ಕಲ್ಲ ವಮ್ಮಗು ದವಸ ಉದಾವುನ ಇತಿಂ ಎದಾ ಉದೇಮ ಹೆಮೋಮ ನೆಗಿಟಲ ಸಿಯಲು ದೇ ಸೂದಾನಂ ಕಲ್ಲ ದಿಬ್ಬ ಮೇ ಉತ್ಸವೇ ಪಟಂಗನ್ ಇನ್ನ ಆಯಿಟ ವೆಡ ಕರ್ನ ಆಯಿಟ ಕಣ್ಣ ಕ್ಯಾಮ ಬೀಮದ ಅರ ಇನ ಮಾಯಿ ಗೊಂಡುಂಟ ಕಣ್ಣ ಮೇ ಪಿದುರುದ ಹೆಮದೇಮ ಲಾಸ್ತಿಕಲ ಬಲಾಗಿನ ಹಿಟಿಯ ಮೇ ಗೋಲು ಉದೇನಿಂದಂಗ ಹರಿಲ ಬಲಾಂಗ್ ಹಿಟಿಯಟ ಮೀ ಗುಣುಣ್ಣಂಗ್ ಆವಿನ ಆಯ್ತಿ ಕಾರುವೆಕ್ ಸಹನ ವಿಲ ಪುಟಾಕ್ ವಿಲ ಬಲವ ಬಲವ ಏತ್ ಇನ ಪಾಟಾಕ್ ನಂಗ್ ನೆ ඉතින් මේ රජතුමාට හොඳටම තරහ ගියා. රජතුමා මේ වැඩේ බාර දුන්නේ අන්දරේටනේ. ඉතින් රජතුමා තරහ ගිහිල්ලා අන්දරේට රජවාසලට එන්න කිව්වා. එන්න කියලා අන්දරේ ඉන්නේ හැව්වා.
අන්දරේ මං අන්දරයට වැඩක් බාර දුන්නා. කෝ දැන් මේ වැඩේ හරියට කරලා නැහෙනේ තාම මේ ගොනුන් එක අයිතිකාරු ආවේ නැහැ. මේ වැඩේ පටන් ගන්න. ඉතින් අන්දරේ කලබල වෙන්න තු මෙන්න මෙහෙම කියනවා. ආ දේවයන් වහන්ස කීප දෙනෙක් නම් මෙහෙම මෙහෙම ඔළුව දෙපැත්තට හොලවලා කිව්වා එන්න බෑයි කියලා. හැබැයි සමහර ගොනුන් නම් මෙහෙම මෙහෙම එන්නම් කියලා කිව්වා. එනවයි කියලා ඇඟෙව්වා මට. සමහර ගොනුන් මෙහෙම මෙහි වලිගේ වනලා මට එන්නම් කියලා ඇඟෙව්වා. නොඑන්න නම් විදිහක් නෑ කියලා මෙහෙම ඇඟ බලන ගොනු වෙනවද කියලා. මොකද මේ වෙලා තියෙන්නේ රජතුමා කිව්වේ ගොනොන්ට කියන්න කියලානේ. හයියෝ අන්දරේ ගිහිල්ලා මේ ගොනුන්ටයි පණිවිඩය කියලා තියෙන්නේ. අර ගොනුන්ගේ අයිතිකාරයන්ගෙන් අවසර නම් යාලට ගොනුන් ඇරගෙන වප්මගුල් උත්සවය දවසට එන්න කියන්නේ නැතුව අන්දරේ මොකද කරලා තියෙන්නේ? රජතුමා කියපු විදිහටම ගොනුන්ට ගිහිල්ලා පණිවිඩය කියලා. ඒ කියන්නේ මේ හරක් මේ ගොනු ගාවට ළඟට ගිහිල්ලා එයාලටයි මේ පණිවිඩය අන්දරේ කියලා තියෙන්නේ. ඉතින් මේ සත්තුන්ට තේරෙනව මේ කතා කරන දේවල්. අන්දරේ කවටකමට විහිළුවටයි මේ වැඩේ කරලා තියෙන්නේ. මේ රජතුමා කියපු ආකාරයටම මේ කටයුත්ත උණයි කියලා පෙන්නන්නත් එක්ක. ඉතින් ඒ රජතුමා මේ කතාව අහලා රජතුමාට හිනා ගියා. ඉතින් රජතුමා හිනා වෙන ගමන් හිතුවා ඒ වැරද්ද තමන්ගේ. රජතුමා දැනගත්තා තමන්ගේ වැරද්ද. මොකද්ද වැරද්ද? පණිවිඩයක් කාට හරි කියනකොට ඒක පැහැදිලිව නිවැරදිව කියන්න ඕනි. රජතුමා ඒ දේ කළේ නැහැ. රජතුමා අන්දරේට කිව්වේ නැහැ ගොනුන්ගේ මේ ගොනුන්ගේ අයිතිකාරයන්ට කියලා මේ ගොනුන් මෙදාට කැඳවගෙන එන්න කියලා කිව්වේ නැහැ. මොකද්ද රජතුමා කිව්වේ? අන්දරේ මේ ගොනුන්ට කියන්න එන්න කියලා එහෙමයි කිව්වේ. ඉතින් අන්දරේගේ මෙතන වැරද්දක් නැති නිසා දඬුවමක් දෙන්න විදිහකුත් නැහැ. ඉතින් දුවේ පුතේ, ඕගොල්ලෝ දැනගන්න කාට හරි පණිවිඩයක් කියනකොට පැහැදිලිව නිවැරදිව ඒ දේ කියන්න. ඉතින් ආන්ටි ස්ටෝරි තවත් දවසක ලස්සන කතාවක් අරන් එනවා. ඉලේනම්